କାପରେ ଚଢିଗଲା ଦେଖିବେ ସେଠି ଏତେ ଚଢାଚଢି କାଇଁ ହଉଛନ୍ତି କଣ ହେଇଛି ମଦ ସରିଗଲା ବେ ମଦ ସରିଗଲା କଣ ବେ 5.5 ଲକ୍ଷ ଟଙ୍କା ମଦ ଆସିଛି 6ଟା ଆମ୍ବୁଲାନ୍ସ ଲୋଡ୍ ହେଇକି 6 ଜଣ ଭଲ ଲୋକଙ୍କୁ ପେସେଣ୍ଟ କରିକି ଉପରେ ପେସେଣ୍ଟ ତଳେ ମଦ ଇଏ ପିଇଲେ ମହିଳା ବି ପିଇଲେ ଆରେ ଆମ ଦେଶ ଆଗେଇଛି ରାଜ୍ୟ ଆଗେଇବନି ଆଗକୁ ଇଲେକ୍ସନ ଆସୁଛି ଏବେଠାରୁ ସେ ପ୍ରାକ୍ଟିସ କରୁଛନ୍ତି ଆରେ ସେଇ କଥା ମୋ ବଡ ବାବୁ କହିଲି ମାନେ ବାବୁ ଆପଣ ବାହାଘର ଭୋଜିରେ ଯେତିକି ଟଙ୍କା ଖର୍ଚ୍ଚ କରିବେ ତାର 2 ଗୁଣ ଆଜ୍ଞା ମଦରେ ଖର୍ଚ୍ଚ କରନ୍ତୁ ବାବୁ ମତେ 500 ଫୁଟ ଖଣ୍ଡେ ଗୋଡେଇଲେ ପିଟିବ ବୋଲିକି କହିଲେ କଣ ମୋର ଡାକ୍ତର ପୁଅ ତା ମ୍ୟାରେଜ ପାର୍ଟିରେ କେତେ ଭିତରେ ଯେ ଲୋକ ଆସିଲେ ସେମାନେ ସବୁ ମଦ ପିଇବେ ମାନେ ବାବୁ ଅତୀତରେ ବିଜୁ ବାବୁ କହିଥିଲେ ଗରିବଙ୍କର ଜାତି ନାହିଁ ତେଣୁ ଆଜିକା ଡେଟ୍ରେ ମୁଁ କହୁଛି ଯିଏ ମଦ ପିଇବ ସେ ଲାଇସେନ୍ସ କରିବ ଯିଏ ପିଇବ ତାର ଲାଇସେନ୍ସ ନାହିଁ শুভ কার্য অশুভ কার্য সব কার্যের প্রথম কার্য হচ্ছে মদ মশাণী পর্যন্ত সব নিয়ে যাচ্ছেন অমর ভাই অমর রয়ে রাম নাম সত্য হে অমর ভাই অমর রয়ে রাম নাম সত্য হে সব রহিলা আসিনে উঠিব উঠিনে পড়ব নয় ছাড় দেখি চালি আসছেন আগে রবে তা কাউন্টার তো বন্ধ হয়ে যাবনি রাতে এত টাকা তা কোটি রখিথিব স্টকরে মু তাকে পচার রবে जेसीपी रो उद्भावक एमती कांठा ना मत हिंदी ए भाई मत अछि 90 होबी होम पाइप लीक कर जाई छी छोटे नहीं थिला ना ता पाइप पूरा जाम थिला किछि लीक हो जाई छी देखो फुल लोड कर दवा पई चाहू छी कते धनुष टकार अछि बियार मु बियार ओकरा को बूढ़ी बियांदी मु हारे पाटी 90 अछि 90 अछि की ये बियर पिएना बियर ओकरा को बूढ़ी बियांदी से हारे पाटी ए भाई दर भरा धमणा भलिया काई मोडी बाडी होउची नागिन नागिन ये बोलिए सापो ओते नाको कामुडीची मोर जोरे पे कहि दिसे बोलले ए भाई शीघ्र जाकी मेडिकल एडमिशन हो जा खर्च हम करबी जीवन गोटे मूल्यवान मो भाई रे अरे काना एटा अंधना काला मु कहूची मु नागिन नागिन नाची ये मते कहूची नाग कामुडीची से नागिन नागिन नाचुचे मते धमणा से ढेला भलिया देखा जाउची ए भाई एतर जानि तने बैंड पार्टी आछो अच्छा तुम बैंड पार्टी वाला ना टेंट वाला ना कैटरिंग वाला ना साउंड ऑपरेटर वाला है मु तो बैंड पार्टी बाला होया करे मु तो साउंड बाला होया करे मु तो कैटरिंग बाला होया करे अरे को बाला तबे मु तो आगे तुम देखिनी हमें बाला नु हमें ठेला सेइत कई तोर पछ मेला ना मोर सबु खोला ए मोची तब डाक्टर पछन जाय कर बागर चौडी भोजी होतला जे मालिक ऑर्डर मु तो डाक्टर मो सांग তুমি আমার সুন্দর বাবুকে সাঙ্গ ইন্টিমেট ফ্রেন্ড জিগির দোস্ত এক আত্মা বেগনি গায়া মো হাট সে মো হুতমিন হ্যাঁ সে আমি গোটিয়ে কলেজে পাঠ পড়ুথলু গোটিয়ে রুমরে রହୁথলু গোটিয়ে ক্লাস করথলু গোটিয়ে ঠাইরে খাউথলু গামুছা গোটে থিলা না দুইটা থিলা না গামুছা দুইটা চড়ি গোটে से चढ़ी पिंधे मु चढ़ी पिंधे ना से बढ़िया पाठ पढ़ा क्लास रे 1 नंबर होतला भला स्टूडेंट ब्रिलियंट स्टूडेंट भला पाठ पढ़ा एमपीएस कला डॉक्टर हे गला मु भी बढ़िया पाठ पढ़थली मु फर्स्ट क्लास पाठ पढ़थली मु ड्राइवर हे गली हला भाई पाठ आगे पढ़ ता परे तुम कहू लाइन विभाग बुझबो प्रत्येक क्षेत्र में सफलता पाइबा होते बड़ गियर चेंज कर अच्छा तमे कोन रेल चलौछ मो पाटरू कोन भाव जात ना रेल ना मो पे पटन वाला तब डॉक्टर को कहबो
ଏ ଅଟୋ ଡ୍ରାଇଭର ଟୁଙ୍ଗୁରୁ ଟୁଙ୍ଗା କିଏ? ସେଇ ମହାପୁରୁଷ ବର୍ଷାକୁ କୋଉ ସିଟରେ ବସଉଥିଲ? ଆଗ ସିଟରେ ସେଇ ଆଗ ସିଟ ଧୁଆ ପାଣି ଗ୍ଲାସ ମତେ ଦିଏ। ପ୍ରଥମେ କହିଲ ତମ ପରିଚୟ ମୁଁ ପାସ୍ ଜାଣିପାରେ କି? ହୁଆର୍ ୟୁ ହୁଆର୍? ମୁଁ ଏ ମେଡିକାଲ କମ୍ପାଉଣ୍ଡର। ଆଉ ଥରେ ମେଡିକାଲ କମ୍ପାଉଣ୍ଡର। ଯଦି ଜୋର କହୁଛି ଲାଗୁଛି ବୋଧେ ରାଜ୍ୟ ବଳ ପିଏ। ମେଡିକାଲ କମ୍ପାଉଣ୍ଡର ଯିଏ ଘା ସଫା କରନ୍ତି, ଯିଏ ବେଣ୍ଡେଜ କନା ଗୁଡାନ୍ତି, ଯିଏ ବଥୁକୁ ଚିପି ତା ପୁଜ ରକ୍ତ ଲାଳ ସବୁ ସଫା। ନମସ୍କାର କର। ନମସ୍କାର କାକୁ? ଭାଇ ନମସ୍କାର କଥା କଣ କହୁଛୁ? ତ ପାଦରେ ଧୂଳି ନଥିଲେ କୋରିକି ରୁମାଲରେ ରଖିକି ପ୍ରତିଦିନ ଗାଧେଇଲା ପରେ ମୁଣ୍ଡରେ ମାରି। ନା ମୁଁ ଏତେ କଣ ଦେଇଦେବି ତମ ଗାଁ ବୋରିକିରେ ପକେଇ। ଯଦି ପିଲର ଅଛି ପିଲାର ବଞ୍ଚି ଯାଆନ୍ତା ଯଦି ତୁ ଦୟା କରନ୍ତୁ। ନା ଘରେ ଘଷିଲାଣି ଅଟୋର ଧୂଆ ପାଣି ହେଲେ ତମ ତ ଗୋଟେ କ୍ୱାଟ ଦବ। ମୁଁ ଗୋଟେ କ୍ୱାଟ ଦେଲେ କ୍ୱାଟ ଦେଲେ ତମେ ତ ଗୋଟେ ପଡିଥିଲେ ଗିଲାସ ନୁହଁ ଆଉ ଗୋଟେ ବାଲ୍ଟି ଦେଇଦେବି। ପୁରା ଗୋଟେ ବାଲ୍ଟି ପାଣି। ଯଦି ମତେ ଗୋଟେ ବାଲ୍ଟି ପାଣି ଦବ ମୁଁ ଗୋଟେ କ୍ୱାଟ ଦେବିନି। ଆଉ ମୁଁ ଗୋଟେ କାର୍ଟୁନ ମତ କାର୍ଟୁନ ଗୋଟେ କାର୍ଟୁନ ମତ ଦବ। ତମେ ମତେ ଗୋଟେ କାର୍ଟୁନ ମତ ଦବ। ମୁଁ ଅଟୋର ଆଗ ସିଟଟା ଛାଡ଼ିଦେବି। ତମେ ଏଟା କରି ହେଇ ହେଇ ଆଚ୍ଛା ଭାଇ ଏଇ ଭାଇ ଦେଖେଇଲ ମତେ ଆଗ ସିଟଟା ଦେଇଦବ। ତମେ କଣ ଶୋଇକିରି ଅଟୋ ଚଲେଇବ? ନା ମୁଁ ଠିଆରେ ଚଲେଇଦେବି। Don't touch me. ଭାରି ଦୁଃଖିତ ଅନୁତପ୍ତ। କାରଣ ମାଉଁସ ମଟନ ସରିଗଲା ରୁଷିଛି। ଖାଇଦେ ମୁଁ ତମକୁ ଧରିବି ନେଇକି ମଟନ ଦେବି। ମୁଁ ଗୋଟେ କାର୍ଟୁନ ପିଇବି। ଆଗ ସିଟଟା ମୁଁ ନେବି। ଆଗ ସିଟଟା